ມາ ໝູກະທະລິມໂຂງ ທາດພະນົມ. ອັນນີ້ມັນເປັນຊຸດ ຊຸດລະ 259 ຈັດຊຸດໜຶ່ງ ກິນຊິວໆ. ນີ້ແຫຼະ ຊຸດໜຶ່ງກໍໄດ້ປະມານນີ້ແຫຼະ ກໍຈະມີຜັກນຳ ໝູສາມຊັ້ນ. ກໍກິນຢູ່ ມັນເປັນເກົ້າອີ້ແຄມປິງເນາະ ທີ່ເຂົາເຈົ້າເອົາມາເຮັດ. ມັນຊິຢູ່ໃກ້ວັດອີ່ຫຍັງສັກຢ່າງນີ້ແຫຼະ ຈຳຊື່ບໍ່ໄດ້ວະ. ຢູ່ແຖວຕະຫຼາດໄທລາວ. ຄົນມາຫຼາຍ ເປັນໂຊນອາຫານ. ເວລາພວກກາງຄືນກໍຈະມີຄົນມາກິນອາຫານ ຊຸດລະ 259 ບາດ. ອາກາດກຳລັງດີ. ນີ້ ຊຶບ ຍັດເຂົ້າໄປບາດນີ້ ເພິ່ນນະ ຄັກປານຫຍັງ.